ສະຫວັດດີຄັບທຸກຄົນ ວັນນີ້ຜົມຈະໄປຕາມຕິດຊີວິດບ່າວຫຼັ່ງເນາະ ວ່າເກີດອະໄລຂຶ້ນ ທຳໄມເຂົາຕ້ອງຍົກມືຂໍໂທດອອກສື່ແບບນັ້ນຄັບທຸກຄົນ. ເຂົາທຳຜິດອະໄລ ເຂົາຂໍໂທດໃຄ? ວັນນີ້ຜົມຈະໄປຖາມດ້ວຍຕົວຂອງຜົມເອງຄັບຜົມ. ໜ້າ ຂ້ອຍຈະບໍ່ເຮັດອີກ. ຂ້ອຍຍອມຜິດຍອມແມ່ນແລ້ວ ຕອນນີ້ຂ້ອຍຜິດແລ້ວ ຂ້ອຍຂາດເຈົ້າບໍ່ໄດ້. ຄັນບໍ່ມີເຈົ້ານີ້ ຂ້ອຍກໍບໍ່ຮູ້ຊິຢູ່ຕໍ່ໄປແນວໃດ ບໍ່ຮູ້ຊິໃຊ້ຊີວິດແນວໃດຈັ່ງຊີ້ນະ. ວ່າຂ້ອຍກໍຮັກເຈົ້າຜູ້ດຽວຫັ້ນແຫຼະ. ອັນເລື່ອງທີ່ເຮັດຜິດໄປ ຂ້ອຍກໍຂໍໂທດຫຼາຍໆ ຖືວ່າເຮັດຜິດອີ່ຫຍັງ ຂ້ອຍກໍຈະບໍ່ເຮັດອີກແລ້ວ ອັນນີ້ຫັ້ນນະ ຂໍໂທດເດີ້. ຍອມຜິດຍອມແມ່ນ ທີ່ວ່າຜ່ານມາເຮັດໃຫ້ເຈົ້າເສຍໃຈນະ ຂ້ອຍຈະບໍ່ເຮັດອີກແລ້ວ. ຂ້ອຍຊິປັບປຸງເຈົ້າຂອງ ຊິເຮັດເປັນຄົນດີ ຊິສ້າງຄອບສ້າງຄົວ ລູກເຈົ້າກໍຄືລູກ ຂ້ອຍຮັບໄດ້ໝົດທຸກສິ່ງທຸກຢ່າງ ແຕ່ວ່າຂ້ອຍ ຕອນນີ້ຂ້ອຍບໍ່ໄດ້ ແມ່ນ ແມ່ນ ແຕ່ວ່າ ໝາໃນຕາລ່າງເຮືອນເຈົ້າ ຂ້ອຍຍັງຮັກ. ຢ່າບໍ່ເຮັດອີກແລ້ວ ບາດນີ້ເຮົາຄືແບບວ່າ ຂ້ອຍຮັບໄດ້ເບິດທຸກຢ່າງຫັ້ນນະ ແບບວ່າອັນທີ່ວ່າຂ້ອຍເຮັດຜິດໄປເບິດທຸກຢ່າງນີ້ ຂ້ອຍບໍ່ເຄີຍໂທດເລີຍ. ຕອນກີ້ນະ ຂ້ອຍເຄີຍໂທດຢູ່ ແຕ່ຕອນນີ້ຂ້ອຍ ຕອນນີ້ຂ້ອຍສຳນຶກໄດ້ແລ້ວ ຂ້ອຍຊິບໍ່ເຮັດອີກແລ້ວ. ຕອນນີ້ຂ້ອຍໂທດເຈົ້າຂອງຜູ້ດຽວ ຜູ້ອື່ນນະບໍ່ຜິດ. ຄັບຜົມ ຕອນນີ້ກໍຜົມມາເຖິງລົດນ້ຳແຂງບ່າວຫຼັ່ງແລ້ວນະຄັບທຸກຄົນ. ຜົມຈະມາຖາມເຂົາວ່າມັນເກີດອະໄລຂຶ້ນກັບເຂົານະ ທຳໄມເຂົາເຖິງຍົກມືຂໍໂອກາດກັບແຟນເຂົາ ນັ້ນກໍຄືນ້ອງຕອຍນັ້ນເອງ. ສະຫວັດດີຄັບບ່າວຫຼັ່ງ ສະຫວັດດີຄັບຜົມ. ຄັບຜົມ ສະຫວັດດີຄັບ FC ບ່າວຕົ້ນ ສະຫວັດດີ. ບ່າວຫຼັ່ງ ເກີດອະໄລຂຶ້ນ ທຳໄມບ່າວຫຼັ່ງຍົກມືຂໍໂທດ ຍົກມືຂໍໂອກາດຈາກສາວຕອຍ ມັນເກີດອະໄລຂຶ້ນຄັບບ່າວຫຼັ່ງ? ແຟນຊິໜີປະ. ເມຍບ່າວຫຼັ່ງນະຊິໜີປະ? ແມ່ນ. ໂອ້ ກໍຍ້ອນວ່າ ບໍ່ແມ່ນວ່າໂທດເຂົາບໍ່ດີດອກ ເຮົານີ້ບໍ່ດີເອງ. ບ່າວຫຼັ່ງບໍ່ດີ ເຂົາເລີຍຢາກໜີປະ. ແມ່ນ ແຕ່ບ່າວຫຼັ່ງ ໜີປະ. ຕອນແລກນະເຂົາເກັບເສື້ອຜ້າແລ້ວບໍ່ ຫຼືວ່າ? ເສື້ອຜ້າຮຽບຮ້ອຍແລ້ວ. ບ່າວຫຼັ່ງເກັບໃຫ້ເຂົາ ຫຼືວ່າເຂົາເກັບເອງເສື້ອຜ້ານະ? ອັນຕອນແລກເນາະ ກະໃຈຢາກຮ້າຍ ແລ້ວກະເກັບຕະກ້າໃສ່ກະຕະກ້າ ເກັບມັນເສື້ອຜ້າໃສ່ຕະກ້າໄວ້ໃຫ້ເຂົາໂລດແຫຼະ ມື້ແລກ. ເກັບເສື້ອຜ້າໃຫ້ເຂົາໜີ. ໃຈຮ້າຍ ຕອນໃຈຮ້າຍຫັ້ນນະ. ພໍມາເຮັດງານມື້ໜຶ່ງປຶບ ເຮັດຢູ່ໝົດມື້ລະ ຄິດຢູ່ວ່າກູເຮັດຖືກເຮັດຜິດ ເຮັດຖືກເຮັດຜິດ. ຄິດໄປຄິດມາກໍເຈົ້າຂອງຜິດຊີ້ນະ. ກໍເລີຍແບບວ່າເຮັດຄລິບຂໍໂທດເຂົາ ຂໍໂອກາດເຂົາ. ຂໍໂອກາດເຂົາ. ໂອກາດນີ້ເປັນໂອກາດຄັ້ງສຸດທ້າຍບໍ່ ເຂົາບອກນະ ເຂົາບອກວ່າຈັ່ງໃດ? ຄັ້ງສຸດທ້າຍຫັ້ນລະ. ເຂົາບອກໃດ. ເຫັນສາວຕອຍກໍເວົ້າສູ່ຂ້ອຍຟັງຢູ່ວ່າລາວຊິເອົາລົດມາຂົນຕູ້ຍົງຕູ້ເຢັນໜີວ່າ ຊິໄປຢູ່ໝ່ອງໃໝ່ວ່າ ບໍ່ຢູ່ນຳແລ້ວວ່າ. ຕອນເຊົ້ານະຄຸຍກັນຢູ່. ມາຕອນແລງລະບ່າວຫຼັ່ງງໍ້ເຂົາ ເຂົາເລີຍໃຈອ່ອນບໍ່ຕອນນີ້ນະ? ກໍໃຈອ່ອນຫັ້ນແຫຼະ ເພາະວ່າກົນລະຍຸດບ່າວຫຼັ່ງນີ້ ບ່າວຫຼັ່ງອັນນັ້ນ ບ່າວຫຼັ່ງປິດ ພວກເສື້ອຜ້າພວກຫຍັງເຂົາເກັບໄວ້ແລ້ວ. ບ່າວຫຼັ່ງກໍເມືອຮອດຫ້ອງ ມາຕັ້ງແຕ່ເລີກງານແລ້ວພຸ້ນແຫຼະ ເມືອແລ້ວກໍເສື້ອຜ້າໂຕເຂົາເກັບໄວ້ ບ່າວຫຼັ່ງກໍເອົາມາໃສ່ໄມ້ແຂວນຜ້າ ແລ້ວກໍໃສ່ຫຍັງ ໃສ່ຕູ້ໄວ້ຄືເກົ່າ. ໃສ່ຕູ້ໄວ້ຄືເກົ່າ. ໃສ່ໄມ້ແຂວນຜ້າ ແລ້ວກໍແຂວນໃສ່ອັນແນວຕາກຜ້າ ແຂວນໄວ້ຄືເກົ່າ ເຮັດມັນຄືເກົ່າຫັ້ນນະ. ເຮັດຄືເກົ່າ ເໝືອນເດີມໝົດ. ໄດ້ໄປຮັບເມຍບໍ່ຄືນ ເມຍເລີກງານໄປຮັບບໍ່? ມື້ຄືນນີ້ກໍເມຍປົກກະຕິນະເລີກງານ 3 ທຸ່ມ 45 ບ່າວຫຼັ່ງກໍໄປຕັ້ງແຕ່ 3 ທຸ່ມ 35. ໄປນັ່ງຖ້າເມຍ ໄປນັ່ງຖ້າເລີຍ. ມານັ່ງຖ້າແລ້ວເຮັດຈັ່ງໃດບັດນີ້ ອອກມາຈາກຮ້ານແລ້ວເຂົາເວົ້ານຳຢູ່ບໍ່? ເຂົາກໍບໍ່ຢາກຂຶ້ນ ບໍ່ຢາກຫຍັງພຸ້ນແລ້ວເຮີ້ຍ. ໄປຮັບເອົາເຂົາ ເຂົາກໍບໍ່ຢາກຂຶ້ນນຳແລ້ວ ກໍຈົນຢາກອຸ້ມຂຶ້ນພຸ້ນແຫຼະລົດ. ຈົນຢາກອຸ້ມລົງຂຶ້ນລົດນຳພຸ້ນແຫຼະ. ເຂົາກໍບໍ່ຢາກຂຶ້ນ. ແລະເຂົາເວົ້າບໍ່ ເຈົ້າຢ່າເຮັດຈັກເທື່ອເດີບັດນີ້ ເຂົາເວົ້າບໍ່? ເວົ້າແຫຼະ ເຂົາເວົ້າແຫຼະ. ເຂົາຂູ່ຂະໜາດບໍ່ຕອນນີ້? ເຂົາຂູ່ຂະໜາດ. ຄັນມີບັດນີ້ບໍ່ມີໂອກາດແລ້ວບັດນີ້ເນາະ. ບໍ່ມີໂອກາດ. ເຂົາໜີປະໂລດບັດນີ້ເນາະ. ເຂົາກໍຊິໄປເລີຍ. ສົມມຸດວ່າເຂົາໜີເດ້ ເຂົາບໍ່ຟັງບ່າວຫຼັ່ງເດ້ ບ່າວຫຼັ່ງຊິເຮັດຈັ່ງໃດເອົາ? ກະຍອມຮັບໃນຊະຕາກຳຂອງເຮົາ ແບບວ່າເຮົາເຮັດເອງຈັ່ງຊີ້ນະ ບໍ່ໂທດໃຜ ໂທດຈິດໃຈເຮົານີ້ແຫຼະ. ເຫັນແຕ່ບ່າວອິວເອົາລົງຄລິບບ່າວຫຼັ່ງຂໍໂທດເມຍ ງໍ້ເມຍ ວ່າມັນເກີດອີ່ຫຍັງຂຶ້ນ ວ່າຕື່ນນອນມາເຫັນຫັ້ນນະ ເປັນອີ່ຫຍັງ ກໍເລີຍມາສອບຖາມບ່າວຫຼັ່ງວ່າເປັນຈັ່ງໃດ ມັນຄືເປັນຄລິບດັງແທ້ ໃຜກະແຊ ໃຜກະແຊຫັ້ນນະ. ງໍ້ເມຍ ທຸກຄົນໄດ້ຜິດກັນ. ບໍ່ໄດ້ຄິດໜ້າຄິດຫຼັງ. ບ່າວຫຼັ່ງປ່ຽນແປງແລ້ວບໍ່ຕອນນີ້ ບາດນີ້ ປ່ຽນແລ້ວບໍ່ບາດນີ້? ຕອນນີ້ກໍຄືວ່າສັນຍາກັບເຂົາແລ້ວ ປ່ຽນແປງແລ້ວ. ຢາກເຮັດງານນັ້ນ ເຂົາຮ້າຍຫຍັງ ເຂົາຮ້າຍນະ ເຂົາເລີ່ມຕົ້ນເຂົາຮ້າຍ ຮ້າຍເລື່ອງອີ່ຫຍັງ? ອັນດັບແລກນະ ຄືແບບວ່າຮ້າຍຕິດຫຼິ້ນ ຕິດຫຼິ້ນແລ້ວບໍ່ໄປຮັບເຂົາ ອັນດັບແລກ. ອໍ ຕິດຫຼິ້ນຫຼາຍໂພດ ກໍເລີຍບໍ່ມີເລີກ ເມຍເລີກງານກໍບໍ່ໄປຮັບເມຍ. ເອີ ເມຍເລີກ ສົມມຸດວ່າເມຍເລີກງານແລ້ວເນາະ ນີ້ເຂົາໂທມາແລ້ວ ເອີ ມາຮັບແດ່ ຂ້ອຍເລີກງານແລ້ວ. ກຳລັງໄປ ກຳລັງໄປ ບັດກຳລັງໄປນະ ຈົນຮອດທ່ຽງຄືນ. ທ່ຽງຄືນຍັງໄດ້ເມືອ. ເອີ ວ່າ ໃຫ້ເຂົາຍ່າງເມືອເອງຈັ່ງຊີ້ນະ. ເອີ ເຂົາກໍເລີຍຮ້າຍ ຕີ 1 ບາງເທື່ອກໍໄດ້. ໂອ້ ເນາະ ຖືວ່າ ນີ້ຄືບັນຫາອັນດັບແລກ. ເຂົາຮ້າຍແຮງຂະໜາດເນາະ ເຂົາເນາະ. ໂອ້ ກໍຮ້າຍແລ້ວເນາະ ເຮີ້ຍເນາະ ມີລົດມີລາງແລ້ວ ເຂົາກໍເວົ້າຢູ່ວ່າເຂົາກໍຢາກຢູ່ກັບລູກກັບຜົວນີ້ແຫຼະ. ເອີ ເລີກງານຢາກຢູ່ກັບລູກຜົວ. ເອີ ຢາກຢູ່ກັບລູກກັບຜົວ ຢາກມາເລີກງານມາເຮັດກິນກິນເຂົ້າກັນ ປະມານນີ້ນະ. ເຮົາບັດອອກໄປຫຼາຍຕ່າງ ຫາເລາະຫຼິ້ນນຳໝູ່ນຳຄູ່ໄປ. ອໍ ຈັກເມືອຫ້ອງ ເມືອຫ້ອງກໍທ່ຽງຄືນ ກິນເອງ. ນີ້ກໍຄືຕົ້ນເຫດເນາະ ຕົ້ນເຫດຂອງບ່າວຫຼັ່ງທີ່ທະເລາະກັບສາວຕອຍທຸກຄົນ. ຕົ້ນເຫດບ່າວຫຼັ່ງທີ່ທະເລາະກັບສາວຕອຍ ຖືວ່າທະເລາະຄັ້ງນີ້ເປັນທະເລາະທີ່ຮຸນແຮງທີ່ສຸດນະ ເພາະວ່າສາວຕອຍກໍຢາກເອົາເສື້ອຜ້າໜີແລ້ວ ຢາກໄປເຊົ່າຫ້ອງ ຢາກບ່ອນອື່ນແລ້ວ ແຕ່ວ່າບ່າວຫຼັ່ງນັ້ນເຮັດຄລິບງໍ້ເມຍ ເອີ ງໍ້ເມຍນົບ ຍໍມື. ຄລິບວ່າໃດ? ຮະ? ໃຫ້ຄລິບວ່າໃດ? ອັນເຟສເຂົາກໍບລັອກ ຈັກຊິຕິດຕໍ່ທາງໃດ ຍັງແຕ່ຕິກຕັອກ. ເຟສກໍບລັອກ ເຟສເມຍບລັອກ ໂທຕິດຕໍ່ບໍ່ໄດ້ເລີຍ. ຍັງແຕ່ຕິກຕັອກນະ ທີ່ວ່າຍັງຕິດຕໍ່ໄດ້. ເອີ ເລີຍລົງຄລິບເລີຍມື້ນັ້ນຫັ້ນ 20 ຄລິບ. ເອີ ລົງແຕ່ເພງອົກຫັກນັ້ນ. ເອີ ຫຼິ້ນແຕ່ເພງອົກຫັກໃຫ້ເມຍເບິ່ງ. ເອີ ໃຫ້ເມຍເບິ່ງ ແລ້ວກໍເຂົາກໍມາສ່ອງເບິ່ງຢູ່ ເຈົ້າຂອງກໍພໍແຕ່ລົງແລ້ວ ເພິ່ນກໍດົນໆກໍໄປກົດເບິ່ງເທື່ອວ່າເຂົາມາສ່ອງບໍ່ ເຂົາມາສ່ອງບໍ່ ເຂົາກໍມາສ່ອງ. ເອີ ນີ້ມີຄວາມດີໃຈໜ້ອຍໜຶ່ງແລ້ວ. ເອີ ອໍ ເນາະ ຖືວ່າ ໂອ້ ນີ້ນະທຸກຄົນ ນີ້ແຫຼະຄືຄູ່ຊີວິດເນາະ ມັນກໍຕ້ອງມີແບບທະເລາະກັນແດ່ ຮ້າຍກັນແດ່ເນາະ ຢາກຂົນຂອງໜີຈາກຫ້ອງແດ່ ສຸດທ້າຍກໍຢູ່ນຳກັນຄືເກົ່າ ເປັນຄູ່ຊີວິດທຸກຄົນ. ຄູ່ຊີວິດບໍ່ມີຄູ່ຊີວິດໃດດອກທີ່ແບບວ່າຫວານຫອມຕະຫຼອດໄປ ມັນກໍຕ້ອງມີຂົມແດ່ທຸກຄົນເນາະ ຕ້ອງມີຂົມແດ່. ນີ້ແຫຼະຄືກັບຊີວິດບ່າວຫຼັ່ງກໍຄືກັນທຸກຄົນເນາະ ຕ້ອງມີຫວານມີຂົມ. ເອີ ເອົາ ກໍຕິດຕາມຕອນຕໍ່ໄປທຸກຄົນເອີຍ ບ່າວຫຼັ່ງນີ້ລາວຊິປ່ຽນແປງບໍ່ ຫຼືວ່າລາວຊິເຮັດຄືເກົ່າອີກ? ຄັນຄືເກົ່າກໍບ່າວຕົ້ນກໍຊິມາຖ່າຍໃຫ້ພີ່ນ້ອງເບິ່ງອີກ. ເອີ ພີ່ນ້ອງຢາກຕຳໜິບ່າວຫຼັ່ງແນວໃດກໍຕຳໜິເລີຍ. ນີ້ບ່າວຫຼັ່ງນະຍອມຮັບຜິດແລ້ວ. ເຊົາແລ້ວ ເອີ ຍອມຜິດຍອມແມ່ນ ຍອມຜິດ ຍອມຜິດ ຍອມຂໍໂທດເມຍເນາະ ຍອມຂໍໂທດເມຍ. ແລກໆນະໃຈແຂງເດ້ ແລກໆກໍບໍ່ຍອມວ່າເຈົ້າຂອງຜິດໃດ໋. ຄືຊິປ່ຽນຄົນໃໝ່ແລ້ວ ບ່າວຫຼັ່ງນີ້ ຕອນນີ້ຊິເປັນຄົນໃໝ່ແລ້ວ ເສື້ອຜ້າກໍຊັກໃຫ້ເມຍແລ້ວຕອນນີ້ນະ. ຖືວ່າ ໂອ້ໂຫ ທຸກຄົນ ນີ້ກໍຄືມື້ແລງກໍເມຍເລີກງານກໍຊິໄປຕັ້ງແຕ່ 3 ທຸ່ມ 35 ພຸ້ນລະ. ເອີ ໄປຮັບເມຍນະ. ໂອ້ໂຫ ທຸກຄົນເນາະ ກໍຄືເລື່ອງລາວທີ່ມັນເກີດຂຶ້ນ. ໄປແຕ່ເວັນແດ່ ໄປຖ້າເຂົາ. ນີ້ຄືເລື່ອງລາວທີ່ມັນເກີດຂຶ້ນເນາະ ຕອນໃຈຮ້າຍນີ້ແບບວ່າ ຢ່າງນີ້ກໍໜີເລີຍເມຍເນາະ ຕອນໃຈຮ້າຍເນາະ ວ່າຕອນໃຈດີແລ້ວໄປງໍ້ເຂົາເນາະ. ແມ່ນ. ໂອ້ ສາວຕ້ອຍກໍເວົ້າໄດ້ບໍ່ ຂ້ອຍບໍ່ເອົາແລ້ວ ຂ້ອຍຊິໜີແລ້ວ ເວົ້າວານນີ້ໃດ໋ ເມຍກໍວ່າຊິໜີແລ້ວ ເມຍນະ ຂ້ອຍບໍ່ເອົາແລ້ວວ່າ ຂ້ອຍເມື່ອຍອົດແລ້ວວ່າ ສຸດທ້າຍຄືເກົ່າເນາະ. ໂອ້ ທຸກຄົນ ນີ້ເນາະ ຄືຊີວິດຄູ່ຂອງບ່າວຫຼັ່ງ ວ່າງ່າຍຊະ ກັບສາວຕ້ອຍທີ່ທຸກຄົນຕິດຕາມເນາະ ສາວຕ້ອຍ ບ່າວຫຼັ່ງທີ່ທຸກຄົນຕິດຕາມ. ມື້ຄືນເພິ່ນກໍເຮັດກິນເຂົ້າ ແລ້ວກໍເຮັດຄລິບງໍ້ເມຍ. ເອີ ໂອ້ໂຫ ເອົາ ໂອເຄ ທຸກຄົນ ສຳລັບຄລິບນີ້ເນາະ ບ່າວຕົ້ນກໍຈະຂໍມາສຳພາດບ່າວຫຼັ່ງ ເຫດການມັນເກີດຂຶ້ນມັນເປັນອີ່ຫຍັງເນາະ. ຄົນກໍໄດ້ຮູ້ນຳກັນແລ້ວວ່າທະເລາະກັນ ເມຍຢາກຫອບເສື້ອຜ້າໜີ ເອີ ເມຍຢາກຫອບເສື້ອຜ້າໜີ ກໍເລີຍແບບວ່າງໍ້ເມຍ ເອີ ງໍ້ເມຍ ທັງຢາກໄຫ້ຢາກຮ້ອງ ຢ້ານເມຍໜີ ວ່າງ່າຍຊະ. ໂອເຄຄັບຜົມ ສະຫວັດດີຄັບ.